ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܦܩܬ ܘܫܠܡܐ ܕܡܪܢ ܗܘܐ ܥܡܘܟܘܢ، ܦܪ̈ܓܢܐ ܡܘܚܒ̈ܐ، ܓܘ ܚܕ ܚܘܪܙܐ ܚܕܬܐ ܒܬ ܗܘܐ ܫܒܬܐܝܬ ܕܥܒܕܚ ܠܗ، ܕܡܠܦܚ ܒܝܗ ܩܠܐ ܕܝܘܡܢ̈ܐ ܕܕܘܟܪ̈ܢܐ ܘܚܕܒܫܒܢ̈ܐ ܕܟܠܗ ܫܢܬܐ، ܐܢ ܡܪܝܐ ܐܠܗܐ ܝܗܒܠܢ ܚܝܠܐ ܘܚܝ̈ܐ ܕܡܟܡܠܚ ܠܗ ܟܠܗ. ܓܘ ܚܠܩܬܐ ܩܕܡܝܬܐ ܝܗܒܠܢ ܢܘܗܪܐ ܥܠ ܫܒܘܥܐ ܕܥܕܬܐ، ܥܠ ܫܢܬܐ ܛܟܣܝܬܐ، ܩܕ ܗܘܝܐ ܠܢ ܚܕ ܦܪܡܝܬܐ ܡܘ ܝܠܗ ܡܥܢܝܘܗ، ܩܡܘ ܝܢܐ ܡܘܬܒܐ. ܘܓܘ ܕܐܗܐ ܚܠܩܬܐ ܒܫܪܚ ܡܢ ܩܠܐ ܩܕܡܝܐ ܘܚܕܒܫܒܐ ܩܕܡܝܐ ܕܣܘܒܪܐ. ܚܒܪܐ ܕܣܘܒܪܐ ܡܥܢܝܐ ܡܫܚܕܬܐ، ܝܥܢܝ بشارة ܝܐܡܪܚ ܠܗ ܒܥܪܒܝ، the good news. ܐܝܓܗ ܕܐܬܐ ܠܗ ܡܠܐܟܐ ܡܘܫܚܕ ܠܗ ܩܐ ܡܪܝܡ ܒܬܘܠܬܐ ܘܩܕܝܫܬܐ، ܝܡܐ ܕܢܘܗܪܐ. ܘܫܪܘܝܐ ܝܠܗ ܡܪܡܝܬܐ ܕܪ̈ܙܐ، ܒܚܙܝܐ ܝܬܘܢ ܠܐܟܐ ܫܚܠܘܦܐ ܝܠܗ ܓܘ ܩܘܕܫ ܥܕܬܐ، ܡܪܡܝܬܐ ܕܪ̈ܙܐ ܝܗܘܐ ܫܒܚ ܐܘܪܫܠܡ ܠܡܪܝܐ. ܠܐܟܐ ܒܚܙܝܐ ܝܘܚ ܫܚܠܘܦܐ ܝܠܗ ܗܘܝܐ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ. ܩܡܘ ܚܕܬܐ ܘܩܡܘ ܚܕܬܐ ܕܝܠܗ ܒܐܡܪܐ ܫܒܚܘܢ ܠܡܪܝܐ ܬܫܒܘܚܬܐ ܚܕܬܐ؟ ܣܒܒ ܡܫܚܕܬܐ ܚܕܬܐ ܝܠܗ، ܩܘܠܐ ܚܕܬܐ ܝܠܗ، ܚܝܘܬܐ ܚܕܬܐ ܒܡܫܝܚܐ ܒܬ ܫܪܝܐ. ܕܝܠܗ ܫܪܝܬܐ ܕܓܫܡܢܬܐ ܕܒܪܘܢܐ ܕܐܠܗܐ، ܡܠܬܐ ܕܐܠܗܐ، ܕܫܩܠ ܠܗ ܦܓܪܐ ܒܚܝܠܐ ܕܪܘܚܐ ܕܩܘܕܫܐ، ܕܓܒܠ ܠܗ ܦܓܪܐ ܕܡܠܬܐ ܕܐܠܗܐ ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ، ܡܢ ܕܡܗ ܘܒܣܪܗ، ܘܚܘܝܕ ܠܗ ܐܗܐ ܡܠܬܐ ܥܡ ܕܐܗܐ ܦܓܪܐ، ܘܩܡ ܠܒܫܐ ܠܗ، ܩܕ ܟܣܝܐ ܠܗ ܚܩܪܐ ܕܐܠܗܘܬܐ ܒܕܐܗܐ ܦܓܪܐ ܐܢܫܝܐ ܡܚܝܠܐ، ܩܕ ܡܨܝ ܗܘܐ ܡܪܢ ܗܡܙܡ ܗܘܐ ܒܪܢܫܐ ܘܦܪܩ ܗܘܐ ܠܒܪܢܫܐ، ܣܒܒ ܒܒܪܢܫܐ ܩܕܡܝܐ ܥܒܪܗ ܚܛܝܬܐ، ܘܒܒܪܢܫܐ ܬܪܝ، ܗܘ ܕܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ، ܒܝܗ ܗܘܐ ܠܗ ܦܘܪܩܢܐ. ܫܒܘܥܐ ܩܕܡܝܐ ܫܪܘܝܐ ܝܠܗ ܡܢ ܥܘܢܝܬܐ ܕܩܢܟܐ، ܒܐܡܪܐ ܝܠܗ ܒܩܠ ܡܫܝܚܐ ܐܬܝܠܕ. ܫܡܥ ܕܟܠܟܘܢ ܥܡ̈ܡܐ، ܥܝܪܐ ܓܒܪܝܠ ܐܡܪ ܠܙܟܪܝܐ، ܕܘܪܐ ܗܘܐ ܠܟ ܝܘܚܢܢ ܡܬܩܪܐ. ܗܘ ܢܕܪܫ ܐܘܪܚܐ ܩܕܡܐ ܘܕܒܪ ܡܠܟܐ، ܕܐܬܐ ܒܬܫܒܘܚܬܐ ܠܦܘܪܩܢ ܟܠܗܢ ܒܪ̈ܝܬܐ. ܫܘܒܚܐ ܕܝܗ. ܨܠܝܒܐ ܕܗܘܐ ܠܢ ܥܠܬ ܛܒܬܐ، ܘܗܘ ܐܬܚܪܪ ܓܢܣܢ ܡܝܘܬܐ. ܗܘ ܡܪܢ ܗܘܐ ܠܢ ܫܘܪܐ ܚܣܝܢܐ، ܒܝܢ ܣܓܠ ܒܝܫܐ ܘܟܠܗܢ ܨܢܥܬ̈ܐ. ܐܗܐ ܝܗܘܐ ܩܠܐ ܩܕܡܝܐ، ܥܘܢܝܬܐ ܕܩܢܟܐ، ܒܩܠ ܡܫܝܚܐ ܐܬܝܠܕ. ܐܚܘܢܘ̈ܬܝ، ܓܪܒܘܢ ܝܠܦܝܬܘܢ ܫܡܢ̈ܐ ܕܐܢܝ ܩܠܢ̈ܐ، ܘܩܕ ܚܝܠܢܝܬܘܢ ܒܗܘܙܐ ܕܥܕܬܐ، ܝܠܘܦܘܢ ܫܘܚܠܦܐ ܕܩܠܐ ܕܝܢܐ ܒܐܬܝܐ ܓܘ ܟܬܒܐ ܕܚܘܕܪܐ، ܩܠܐ ܕܥܘܕܪܢܐ ܘܫܘܚܠܦܝܗܝ. ܫܡܫܐ ܝܘܣܦ ܢܘܪܘ ܥܒܝܕܘ ܠܗ ܐܢܝ ܩܠܢ̈ܐ ܟܠܗ، ܘܦܝܫܐ ܝܢܐ ܡܘܨܠܝܐ ܠCD ܘܦܝܫܐ ܝܢܐ ܦܘܠܝܐ ܚܘܪܝ. ܐܘܦ ܙܐ ܡܬܢ link ܕܝܗ ܩܕ ܐܘ ܕܒܥܝ ܡܨܠܝ ܠܗ ܚܘܪܝ، ܟܠܗ ܩܠܢ̈ܐ ܕܥܕܬܐ ܥܒܝܕܘܟ 365 ܩܠܢ̈ܐ، ܟܠܗ ܬܫܡܫܝܬ̈ܐ ܕܒܘܪܟܐ ܝܠܗ، ܝܢ ܬܫܡܫܬܐ ܕܥܢܝܕܐ، ܝܢ ܩܠܐ ܕܡܕܪܫܐ ܕܚܘܕܪܐ ܝܢܐ، ܝܢ ܫܘܚܠܦܐ ܕܩܠܐ ܝܢܐ، ܗܦܟܝܬ̈ܐ، ܣܘܝܚ̈ܐ، ܩܢܘܢ̈ܐ ܕܝܢܐ ܒܐܬܝܐ ܓܘ ܒܥܘܝܬ̈ܐ ܕܟܠܗ ܫܢܬܐ ܛܟܣܝܬܐ ܕܥܕܬܐ ܕܡܕܢܚܐ. ܝܗܘܐ ܚܕ 360 ܩܠܢ̈ܐ ܦܝܫܐ ܝܢܐ ܙܡܝܪ̈ܐ ܘܥܒܝܕܐ ܒܝܕ ܡܫܡܫܢܐ ܡܘܚܒܐ ܕܚܝܪܐ ܒܛܒܬܐ، ܫܡܫܐ ܝܘܣܦ ܢܘܪܘ، ܘܥܡ ܪܒܢ ܐܘܓܝܢ ܡܕܢܚܝܐ ܐܚܘܢܘܟܘܢ. ܐܢܝ ܩܠܢ̈ܐ ܥܒܝܕܘܟ ܗܘܐ ܩܡ ܚܕ ܚܡܫܐ ܐܫܬܐ ܫܢ̈ܐ ܙܘܕܐ ܒܠܟܐ، ܝܘܬܪܢܐ ܕܥܕܬܐ. ܐܘ ܕܝܠܗ ܡܚܘܒܐ ܒܫܕܪܢ ܠܗ link، ܡܨܐ ܡܨܠܝ ܠܗ as a zip file. ܐܘܢ ܐܘܦ ܙܐ ܡܬܢ ܦܘܫܩ ܪܙܐ ܕܦܝܫܠܗ ܥܒܝܕܐ ܩܡ ܚܕ ܫܢܬܐ، ܡܘܨܠܝܐ ܬܪܝ CDs، ܕܐܝܬ ܓܘܗ ܐܪܒܥܐ ܢܘܗܪ̈ܐ، ܚܡܫܐ، ܢܘܗܪܐ ܩܕܡܝܐ ܥܠ ܐܪܕܟܠܘܬܐ ܕܥܕܬܐ ܝܗܘܐ، ܡܢ ܟܬܒܐ ܕܐܒܗ̈ܬܐ ܕܐܟܝ ܒܢܝ ܗܘܐ ܠܗ ܥܕܬܐ ܕܡܕܢܚܐ، هندسة الكنيسة. ܢܘܗܪܐ ܬܪܝ ܥܠ ܛܟܣܐ ܕܨܘܒܬܐ ܘܡܘܙܚ ܟܣܐ. ܡܢ ܟܬܒܐ ܕܐܒܗ̈ܬܐ ܦܫܘܩܘܢ ܡܐܝܟܐ ܝܠܗ ܒܐܬܝܐ ܘܕܐܟܝ ܝܢܐ ܒܐܬܝܐ ܘܡܘܕܝ ܝܠܗ ܡܥܢܝܘܗ ܠܝܫܬܐ ܘܩܨܬܐ ܘܡܠܟܐ ܕܝܢܐ ܡܬܘܝܐ ܘܡܣܩܬܐ ܘܡܬܝܬܐ ܓܘ ܬܢܘܪܐ ܢܘܗܪܐ ܕܬܠܬܐ ܥܠ ܫܒܘܥܐ ܕܥܕܬܐ، ܐܢܝ ܕܝܢܐ ܡܨܠܘܝܐ ܗܕܝܐ ܩܕ ܫܡܥܝܬܘܢ. ܢܘܗܪܐ ܕܐܪܒܥܐ ܥܠ ܫܢܬܐ ܛܟܣܝܬܐ ܕܚܘܕܪܐ. ܢܘܗܪܐ ܕܚܡܫܐ ܥܠ ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ، ܦܝܫܐ ܝܠܗ ܦܘܫܩܐ ܒܝܕ ܕܝܪܝܐ ܐܘܓܝܢ ܡܕܢܚܝܐ، ܡܢ ܟܬܒܐ ܕܐܒܗ̈ܬܐ ܘمخطوطات ܘmanuscript ܕܥܕܬܐ، ܕܟܠܗ ܥܕܬܐ ܬܒܝܠܝܬܐ ܙܐ ܒܫܩܠܚ ܡܢܗ، ܡܪܝ ܝܘܚܢܢ ܦܘܡܐ ܕܕܗܒܐ ܬܝܕܘܪܘܣ ܝܠܗ. ܟܠܗ ܐܢܝ ܡܨܠܢܘܟܘܢ ܬܪܝ link ܬܚܘܬ ܕܐܗܐ video، ܩܕ ܡܨܝܬܘܢ ܡܨܠܝܬܘܢ، ܓܪܒܝܬܘܢ ܡܨܠܝܬܘܢ ܠcomputer، ܠܐ ܠtelephone، ܣܒܒ ܡܨܠܝܬ ܠtelephone ܒܬ ܗܘܝܐ ܪܒܐ slow. ܐܢ ܡܨܝܬ ܠܗ ܠcell phone ܕܝܘܟ ܨܦܝܝ ܝܠܗ، ܒܣ ܓܪܒ ܡܨܠܝ ܠcomputer ܒܬ ܗܘܝܐ ܒܘܫ ܣܢܝ ܩܐܠܘܟ. ܕܝܪܚ ܠܩܠܐ ܕܝܘܚ ܡܠܘܦܐ، ܥܘܢܝܬܐ ܕܪ̈ܙܐ، ܒܚܙܝܐ ܝܬܘܢ ܐܚܘܢܘ̈ܬܝ ܕܝܠܗ ܠܬܚܬ، ܥܘܢܝܬܐ ܕܪ̈ܙܐ ܒܐܡܪܐ ܝܠܗ ܒܩܠܐ ܕܣܗܕ̈ܐ ܒܪܝܟܐ. ܗܕܟܐ ܟܐ ܦܐܫ ܙܡܝܪܐ. ܗܡܫܐ ܐܚܘܢܘ̈ܬܝ ܐܢ ܚܙܝܬܘܢ ܐܪܒܥܐ ܓܪ̈ܓܐ ܕܓܘܪ̈ܐ ܕܝܢܐ ܡܘܬܒܐ، ܒܫܩܠܬ ܓܪܓܐ ܩܕܡܝܐ ܘܒܫܩܠܬ ܚܕ ܓܪܓܐ ܐܚܪܢܐ ܡܢ ܚܘܬܐ. ܠܐ ܫܩܠܬ ܠܗ ܗܘ ܕܒܬܪܗ، ܝܥܢܝ ܒܬ ܐܡܪܬ ܡܨܒܪ ܘܣܒܪܐ ܕܡܪܝܐ، ܚܪܬܐ ܒܬ ܐܡܪܬ ܛܘܒܐ ܠܥܡܐ ܕܗܟܐ ܐܝܬܠܗ ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ ܥܠ ܡܕܒܚ ܩܘܕܫܐ. ܕܚܝܠܬܐ ܘܪܚܡܬܐ ܟܠܢ ܢܬܩܪܒ ܠܗ، ܥܡ ܡܠܐܟ̈ܐ ܢܒܝ ܠܗ: ܩܕܝܫ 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 ܡܪܝܐ ܐܠܗܐ. ܗܠܒܬ ܐܗܐ ܥܘܢܝܬܐ ܕܪ̈ܙܐ ܒܚܙܝܬܘܢ ܫܡܥܝܬܘܢ ܟܠ ܪܙܐ، which is ܚܠܛܐ ܝܠܗ ܦܝܫܐ ܙܡܝܪܬܐ ܟܠ ܪܙܐ، ܣܒܒ ܟܠ ܫܒܬܐ ܐܝܬܠܗ ܥܘܢܝܬܐ ܕܪ̈ܙܐ ܕܓܢܗ. ܐܝܢ ܦܝܫܐ ܙܡܝܪܬܐ ܩܐ ܡܣܩܬܐ ܕܦܓܪܐ ܘܕܡܐ ܥܠ ܡܕܒܚܐ ܘܡܬܝܬܐ. ܥܕܢܐ ܕܡܫܡܫܐ ܒܬ ܗܘܐ ܒܐܡܪܐ ܩܘܡ ܫܦܝܪ، ܗܝ ܥܕܢܐ ܒܬ ܐܙܠ ܟܗܢܐ ܕܫܩܠ ܠܗ ܦܝܠܣܐ، ܘܒܬ ܐܙܠ ܡܫܡܫܢ̈ܐ ܕܫܩܠܝ ܟܣܐ ܘܡܣܩܝ ܠܗ ܥܠ ܡܕܒܚܐ. ܗܝ ܥܕܢܐ ܒܙܡܪܝ ܠܗ ܥܘܢܝܬܐ ܕܪ̈ܙܐ، ܡܨܝ ܐܡܪܝ، ܗܝ ܥܕܢܐ ܡܨܝ ܐܡܪܝ ܒܬܪ ܕܡܬܒ ܠܗ ܟܣܐ ܘܦܝܠܣܐ ܥܠ ܡܕܒܚܐ ܒܬ ܐܡܪ ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ ܥܠ ܡܕܒܚ ܩܘܕܫܐ. ܚܕ ܚܕ ܓܗܐ ܒܚܙܝܐ ܝܬܘܢ ܒܬܪ ܕܝܠܗ ܦܪܩܐ ܩܘܡ ܫܦܝܪ ܒܫܩܠܐ ܝܢܐ، ܒܕܝܪܐ ܝܠܗ ܟܗܢܐ ܘܒܕܝܪܐ ܝܠܗ ܒܐܡܪܐ ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ، ܒܚܫܐ ܝܢܐ ܫܩܠܝ ܟܣܐ ܘܦܝܠܣܐ ܘܡܣܩܝ ܠܗ ܥܠ ܡܕܒܚܐ. ܐܝܟ ܐܒܗ̈ܬܐ ܝܢܐ ܡܚܙܘܝܐ، ܐܗܐ ܐܘܪܚܐ ܪܒܐ ܚܠܛܐ ܝܠܗ، ܕܝܠܗ ܥܒܪܬܐ ܘܝܠܝܦܘܟ ܚܠܛܐ. So ܐܝܡܢ ܦܝܫܐ ܐܡܝܪܬܐ ܐܝܐ ܥܘܢܝܬܐ ܝܠܗ، ܒܕܗܝ ܥܕܢܐ ܕܝܠܗ ܒܐܡܪܐ ܩܘܡ ܫܦܝܪ، ܡܫܡܫܢܐ، ܟܗܢܐ ܘܡܫܡܫܢܐ ܒܬ ܐܙܠܝ ܫܩܠܝ ܟܣܐ ܘܦܝܠܣܐ. ܗܠ ܐܕܝܐ ܒܚܙܝܬܘܢ ܐܦܣܩܘܦܐ ܕܐܢܕܝܐ ܝܥܒܕܝ ܠܗ، ܘܚܕܟܡܐ ܡܢ ܐܦܣܩܘܦ̈ܐ ܕܝܢ، ܝܢ ܩܫ̈ܐ ܕܝܢ ܕܡܕܢܚܐ. ܗܝ ܥܕܢܐ ܒܬ ܐܙܠ ܒܬܪ ܕܫܩܠܝ ܟܣܐ ܘܦܝܠܣܐ ܡܬܒ ܠܗ ܥܠ ܡܕܒܚܐ، ܦܪܩ ܡܫܡܫܢܐ، ܗܝ ܥܕܢܐ ܒܬ ܐܡܪܝ ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ ܥܠ ܡܕܒܚ ܩܘܕܫܐ، ܝܢ ܒܬ ܐܡܪܝ ܥܘܢܝܬܐ ܕܪ̈ܙܐ ܕܗܘ ܝܘܡܐ. ܠܐ ܕܥܪܝ ܐܡܪܝ ܠܗ ܐܝܐ ܐܝܟ ܕܝܠܗ ܒܫܡܥܝܐ ܐܚܢܢ ܟܠ ܫܒܬܐ ܦܝܫܐ ܝܠܗ ܐܡܝܪܬܐ. ܒܚܙܝܐ ܝܬܘܢ ܐܚܘܢܘ̈ܬܝ ܠܐܟܐ ܡܚܙܘܝܐ ܝܠܗ ܩܘܕܫܐ ܕܡܪܝ ܬܝܕܘܪܘܣ ܒܫܪܐ. ܚܕܟܡܐ ܡܢ ܥܕܬ̈ܐ ܥܒܕܐ ܝܢܐ ܐܗܐ، ܐܚܪܢܐ ܠܐ ܝܢܐ ܥܒܕܐ. ܒܘܫ ܪܒܐ ܩܘܕܫܐ ܕܡܪܝ ܐܕܝ ܘܡܪܝ ܡܪܝ ܦܐܫ ܥܒܝܕܐ، ܡܪܝ ܬܝܕܘܪܘܣ ܘܡܪܝ ܢܣܛܘܪܝܣ ܠܐ ܝܠܗ ܦܐܫ ܥܒܝܕܐ ܩܘܕܫܐ ܕܝܗ ܐܠܐ ܓܘ ܚܕܟܡܐ ܦܪ̈ܨܘܦܐ ܘܚܕܟܡܐ ܥܕܬ̈ܐ. ܚܪܬܐ ܐܝܬܠܢ ܥܪܘܒܬܐ ܩܕܡܝܬܐ ܕܣܘܒܪܐ. ܐܚܢܢ ܓܘ ܥܪܘܒܝܬܐ ܐܚܘܢܘ̈ܬܝ ܠܐܟܐ ܒܚܙܝܐ ܝܬܘܢ ܟܠ ܥܪܘܒܬܐ ܐܝܬܠܢ ܪܙܐ، ܫܒܘܩ ܡܢ ܥܪܘܒܬܐ ܕܚܫܐ ܠܝܬܠܢ ܪܙܐ ܓܘܗ. ܝܥܢܝ 51 ܥܪܘܒܬܐ ܐܝܬܠܢ ܪܙܐ ܐܚܢܢ. ܟܠ ܥܪܘܒܬܐ. ܐܢ ܝܠܗ ܕܘܟܪܢܐ، ܐܢ ܝܠܗ ܥܐܕܐ ܢܦܠܐ، ܐܢ ܝܠܗ ܡܘܕܝ ܝܠܗ ܢܦܠܐ ܗܘ ܝܘܡܐ، ܐܝܬܠܢ ܪܙܐ. ܥܘܢܝܬܐ ܕܪܙܐ ܕܥܪܘܒܬܐ ܩܕܡܝܬܐ ܕܣܘܒܪܐ، ܒܪܫ ܩܠܐ، ܐܝܬܠܗ ܬܪܝ ܩܠܢ̈ܐ. ܩܠܐ ܩܕܡܝܐ: ܩܪܝܬܟ ܡܪܝܐ ܒܟܠ ܝܘܡ، ܠܟ ܩܪܝܢܢ، ܐܬܪܚܡ ܥܠܝܢ ܡܫܝܚܐ ܦܪܘܩܢ. ܩܠܐ ܬܪܝܢܐ: ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܠܟ ܩܪܝܢܢ، ܐܬܪܚܡ ܥܠܝܢ ܡܫܝܚܐ ܦܪܘܩܢ. ܚܘܬܐ ܐܚܘܢܘ̈ܬܝ ܒܚܙܝܐ ܝܬܘܢ ܐܝܬ ܥܘܢܝܐ ܕܒܝܡ. ܚܒܪܐ ܕܒܝܡ ܝܥܢܝ عرش، ܝܥܢܝ ܬܪܘܢܘܣ، ܝܥܢܝ ܟܘܪܣܝܐ ܕܐܬܘ ܡܠܟܐ. ܒܝ ܓܘ ܥܕܬܐ ܕܡܕܢܚܐ، ܐܚܘܢܘ̈ܬܝ، ܐܢܝ ܒܫܡܥܝܬܘܢ ܓܘ ܢܘܗܪ̈ܐ ܕܝܢ ܥܒܝܕܘ ܥܠ ܦܘܫܩ ܪܙܐ، ܓܘ ܕܐܘܐ CD ܕܡܬܢ ܠܢ ܟܚܘܬܐ، ܡܘ ܝܠܗ ܡܥܢܝܐ. ܒܝܡ ܝܗܘܐ ܗܝ step ܩܕܡܝܬܐ، ܒܚܙܝܬܘܢ ܓܘ ܥܕܬ̈ܐ ܕܡܕܢܚܐ ܐܝܬܠܢ ܬܠܬܐ ܕܪ̈ܓܐ، three steps، ܩܕܡܝܬܐ، ܬܪܝ ܘܬܠܬܐ. ܗܝ ܕܪܓܐ ܩܕܡܝܬܐ ܩܪܐ ܠܗ ܒܝܡ. ܐܝܐ ܒܝܡ ܟܐ ܡܛܝܐ ܗܘܐ ܗܠ ܦܠܓܐ ܕܥܘܡܪܐ، ܐܝܟ ܕܝܠܗ ܡܚܙܘܝܐ مخطوطة ܕܚܝܪܐ ܘمخطوطات ܥܕܬܐ ܕܡܕܢܚܐ ܘܕܐܟܝ ܒܢܝ ܗܘܐ ܠܗ ܐܪܕܟܠܘܬ ܥܕܬܐ، ܕܐܟܝ ܒܢܝ ܗܘܐ ܠܗ ܥܕܬ̈ܐ ܘܗܝܟܠܐ ܕܐܟܝ ܒܢܝ ܗܘܐ ܠܗ ܓܘ ܥܕܬܐ ܕܡܕܢܚܐ، ܓܘ ܒܝܬ ܢܗܪܝܢ. ܐܗܐ ܒܝܡ، ܐܝܐ step ܩܕܡܝܬܐ ܡܛܝܐ ܗܘܐ ܗܠ ܦܠܓܐ ܕܥܘܡܪܐ. ܒܝܢ ܒܝܡ ܘstep ܬܪܝ، ܐܝ ܕܦܝܫܐ ܩܪܝܬܐ ܩܣܛܪܘܡܐ، ܐܝܬ ܗܘܐ ܚܕ ܓܕܐ ܥܝܩܐ ܗܕܟܐ، ܚܕ ܐܘܪܚܐ ܥܝܩܬܐ ܝܥܒܕܝ ܗܘܘ ܠܗ، ܣܝܪܐ ܗܘܐ ܒܝܡ ܡܢ ܩܣܛܪܘܡܐ. ܒܝܡ ܝܠܗ ܛܘܦܣܐ ܕܐܘܪܫܠܡ ܐܪܥܢܝܬܐ، ܣܒܒ ܡܢܗ ܦܠܛ ܠܗ ܡܠܬܐ ܕܐܠܗܐ ܐܝܟ ܕܝܠܗ ܡܕܟܘܪܐ ܐܫܥܝܐ، ܣܒܒ ܡܢ ܨܗܝܘܢ ܒܬ ܦܠܛ ܢܡܘܣܐ، ܘܡܢ ܐܘܪܫܠܡ ܡܠܬܐ ܕܐܠܗܐ، ܘܡܢܗ ܦܝܫܠܗ ܝܠܝܕܐ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܡܪܢ ܘܐܠܗܢ، ܡܢ ܡܪܝܡ ܛܘܒܢܝܬܐ ܘܒܪܝܟܬܐ. So ܒܝܡ ܝܠܗ ܛܘܦܣܐ ܕܐܘܪܫܠܡ. ܠܕܐܗܐ ܒܝܡ ܡܘܕܝ ܡܬܝ ܗܘܐ؟ ܟܐ ܡܬܝ ܗܘܐ ܓܘܕܐ ܕܩܕܡܝܐ ܘܕܐܚܪܝܐ ܘܓܓܘܠܬܐ، ܗܘ ܨܠܝܒܐ ܕܥܒܪܝ ܐܘܪ̈ܙܐ ܢܫܩܝ ܡܢܗ، ܝܗܒܝ ܗܘܘ ܥܠ ܒܝܡ. ܗܠ ܐܕܝܐ ܚܕܟܡܐ ܥܕܬ̈ܐ ܓܘ ܡܕܢܚܐ ܒܚܙܝܬܘܢ ܗܠܐ ܢܛܝܪܐ ܝܢܐ ܐܪܙܐ ܓܘ ܕܐܢܝ podium، ܝܡܝܢܐ ܘܣܡܠܝܐ ܒܚܙܝܬܘܢ ܥܠ ܕܪܓܐ ܩܕܡܝܬܐ ܡܘܬܒ ܘܨܠܝܒܐ ܘܐܘܢܓܠܝܘܢ ܓܓܘܠܬܐ ܝܗܒܝ ܗܘܘ ܗܪ ܠܩܕܡܐ. ܗܠܒܬ ܟܐ ܡܬܝ ܗܘܘ ܠܐ ܐܚܟܝ ܨܠܝܒܐ، ܐܘܦ ܐܘܢܓܠܝܘܢ ܡܬܝ ܗܘܘ، ܣܒܒ ܡܠܬܐ ܕܐܠܗܐ ܘܨܠܝܒܐ ܕܝܗ. ܡܠܬܐ ܕܐܠܗܐ ܗܡ ܟܬܒܐ ܕܐܘܢܓܠܝܘܢ ܛܘܦܣܐ ܕܓܫܡܢܘܬܐ ܕܝܫܘܥ، ܘܨܠܝܒܐ ܕܝܗ ܛܘܦܣܐ ܕܚܫܐ ܕܝܫܘܥ ܕܩܘܒܠܐ ܠܗ ܓܘ ܐܘܪܫܠܡ ܡܢ ܝܗܘܕܝ̈ܐ. So، ܨܠܝܒܐ ܦܐܫ ܗܘܐ ܡܘܬܒܐ ܩܕܡܝܬܐ ܒܦܠܓܐ، ܝܠܗ ܡܥܢܝܐ ܕܓܓܘܠܬܐ، ܩܡܘ ܓܓܘܠܬܐ؟ ܠܐ ܝܠܗ ܫܚܡܬܐ ܒܬܡܝܡ ܕܝܐܡܪܝ ܠܗ ܫܚܡܬܐ، ܝܥܢܝ عادي، ܝܥܢܝ ܥܕܬܝ، ܝܢ ܝܠܗ ܐܝܟ ܕܝܐܡܪܝ ܫܚܡܬܐ ܕܩܕܝܫܐ ܦܠܢ ܝܠܗ ܐܝܐ. ܫܚܡܬܐ ܕܩܕܝܫܐ ܡܪܝ ܝܘܣܦ ܝܠܗ، ܝܢ ܫܚܡܬܐ ܕܡܪܝ ܦܛܪܘܣ ܝܠܗ. ܐܗܐ ܡܢܕܝ ܪܒܐ ܚܠܛܐ ܝܠܗ ܕܦܝܫܐ ܐܡܝܪܬܐ. ܐܗܐ ܝܠܗ ܫܚܝܢܬܐ ܒܬܢܘܢ، ܝܥܢܝ ܟܘܪܣܝܐ، ܝܥܢܝ ܒܝܡܐ، ܝܥܢܝ عرش، ܝܥܢܝ ܬܪܘܢܘܣ ܕܡܠܟܐ ܕܫܩܠ ܠܗ ܡܠܟܘܬܐ ܥܠ ܩܝܣܐ ܙܩܝܦܐ ܘܦܘܪܩ ܠܗ ܠܒܪܢܫܐ. ܡܪܝܐ ܐܡܠܟ ܓܘܝܘܬܐ ܠܒܫ. So ܡܪܢ ܫܩܝܠܐ ܠܗ ܡܠܟܘܬܐ ܘܕܫܕܫ ܠܗ ܪܫܐ ܕܣܛܢܐ ܘܡܘܬܐ ܘܚܛܝܬܐ ܥܠ ܩܝܣܐ ܙܩܝܦܐ. ܡܢ ܗܕܟܐ ܦܝܫܐ ܩܪܝܬܐ ܓܓܘܠܬܐ، ܘܟܐ ܦܝܫܐ ܡܘܬܒܬܐ ܥܠ ܒܝܡܐ، ܕܝܠܗ ܗܝ step ܩܕܡܝܬܐ ܛܘܦܣܐ ܕܐܘܪܫܠܡ. ܓܘ ܕܐܗܐ ܒܝܡܐ ܟܐ ܦܝܫܝ ܗܘܘ ܡܘܬܒܐ ܓܘܕܐ ܕܩܕܡܝܐ ܘܕܐܚܪܝܐ ܙܐ، ܘܠܐܟܐ ܩܕܡܝܐ ܘܕܐܚܪܝܐ ܛܘܦܣܐ ܕܬܪܝ ܥܕܬ̈ܐ ܕܥܬܝܩܬܐ ܘܚܕܬܐ ܕܩܡ ܓܡܥܝ ܠܗܘܢ ܡܪܢ ܒܨܠܝܒܐ ܕܝܗ ܘܩܡ ܥܒܕ ܠܗܘܢ ܚܕܐ ܥܕܬܐ. ܕܩܕܡܝܐ ܘܕܐܚܪܝܐ، ܐܢ ܩܕܡܝܐ ܒܬ ܗܘܐ ܐܚܪܝܐ ܘܐܢ ܐܚܪܝܐ ܩܕܡܝܐ. ܐܝܟ ܕܝܠܗ ܡܠܘܦܐ ܡܪܢ. ܥܠ ܕܐܗܐ ܒܝܡܐ ܟܐ ܦܝܫܐ ܗܘܐ ܙܐ ܡܘܬܒܬܐ ܟܘܪܣܝܐ ܕܐܦܣܩܘܦܐ ܝܬܒܐ ܥܠ ܒܝܡܐ ܩܡ ܬܪܥܐ، ܠܐ ܓܘ ܩܢܟܐ ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ. ܠܕܦܢܐ ܟܐ ܦܝܫܐ ܗܘܐ ܡܘܬܒܐ ܚܕ ܟܘܪܣܝܐ ܐܚܪܢܐ ܕܐܪܟܕܝܩܘܢ ܐܝܟ ܕܝܠܗ ܡܚܙܘܝܐ ܓܒܪܝܠ ܩܛܪܝܐ. ܠܓܒܐ ܕܣܡܠܐ، ܡܕܟܘܪܐ ܝܠܗ ܩܢܘܢܐ ܕܡܪܝ ܐܝܣܚܩ، ܕܕܪܐ ܕܐܪܒܥܐ، ܘܐܢܝ ܬܘܪܓܡܐ ܠܗ ܡܪܝ ܡܪܘܬܐ ܕܡܝܦܪܩܛ، ܘܚܕܟܡܐ ܡܢ ܩܢܘܢܐ ܕܢܝܩܝܐ ܕܝܠܗ ܬܪܓܘܡܗ، ܐܘܦ ܙܐ ܦܝܫܐ ܝܢܐ ܡܬܘܪܓܡܐ ܠܥܪܒܝ ܓܘ ܟܬܒܐ ܕفقه النصرانية ܕܒܪ ܒܣܝܡܐ أبو الفرج بن الطيب، ܕܡܕܟܘܪܐ ܝܠܗ ܒܐܡܪܐ ܟܠ ܐܦܣܩܘܦܐ ܙܐ ܝܬܒܐ، ܐܝܬ ܗܘܐ ܬܠܬܐ ܟܘܪ̈ܣܝܐ ܕܐܦܣܩܘܦܐ ܘܕܐܪܟܕܝܩܘܢ ܘܕܟܘܪ ܐܦܣܩܘܦܐ، ܝܬܒܝ ܗܘܘ ܕܦܢܐ ܕܐܦܣܩܘܦܐ. ܘܐܝܓܗ ܕܗܘܝܐ ܗܘܐ ܩܪܝܬܐ ܝܢ ܡܢܕܝ، ܐܪܟܕܝܩܘܢ ܟܐ ܛܥܢ ܗܘܐ ܠܗ ܚܘܛܪܐ ܕܐܦܣܩܘܦܐ، ܘܟܐ ܟܠܝ ܗܘܐ ܐܝܟ ܢܛܘܪܐ ܩܐ ܛܘܦܣܐ ܕܫܘܠܛܢܐ. ܐܦܣܩܘܦܐ ܝܬܒ ܥܠ ܕܗܘ ܟܘܪܣܝ، ܩܪܝܢܐ ܘܫܠܝܚܐ ܟܠܝܗܝ ܦܐܫ ܗܘܐ ܩܪܝܐ ܥܠ ܒܝܡܐ، ܠܐ ܓܘ ܩܣܛܪܘܡܐ، ܠܐ ܓܘ ܒܝܬ ܩܢܟܐ ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ. ܥܠ ܕܗܝ step ܩܕܡܝܬܐ ܟܠܗ ܐܠܬܚ، ܚܪܬܐ ܙܘܝܚܐ ܝܥܒܪܝ ܗܘܘ ܓܘ ܒܝܬ ܩܢܟܐ ܒܙܘܝܚܐ ܪܒܐ ܓܘܪܐ، ܘܚܪܬܐ ܠܩܕܘܫ ܩܘܕܫ̈ܐ، ܒܬܪ ܕܐܡܪ ܗܘܐ ܟܗܢܐ ܟܬܪܣܝܣܝܢ ܠܒܘ̈ܬܢ ܡܘܬܚܝܢ ܡܢ ܬܪܬܐ ܒܝܫܬܐ، ܟܐ ܡܗܕܪ ܗܘܐ ܠܗ ܓܢܗ ܟܗܢܐ ܕܥܒܪ ܗܘܐ ܠܩܕܘܫ ܩܘܕܫ̈ܐ، ܐܝ ܕܝܠܗ ܗܝ step ܬܠܬܐ ܡܢ ܕܪܓܐ ܕܐܝܬܠܢ ܓܘ ܥܘܡܪܐ. ܒܚܙܝܐ ܝܬܘܢ ܐܕܝܘܡ ܝܘܡܐ ܕܘܝܬܠܢ ܐܪܒܥܐ. ܗܝ ܕܐܪܒܥܐ ܚܠܛܐ ܝܠܗ ܡܬܝܬܐ ܬܡܐ ܣܒܒ ܗܝܟ ܡܥܢܝܐ ܠܝܬܠܗ، ܐܝܢܐ ܬܠܬܐ. ܗܝ ܩܕܡܝܬܐ ܝܠܗ ܒܝܡܐ، ܐܝܢ ܕܝܠܗ ܛܘܦܣܐ ܕܐܘܪܫܠܡ ܐܪܥܢܝܬܐ، ܗܝ ܬܪܝ ܝܠܗ ܩܘܣܛܪܘܡܐ، ܐܝ ܕܝܠܗ ܛܘܦܣܐ ܕܦܪܕܝܣܐ، ܘܗܝ ܬܠܬܐ ܝܠܗ ܩܕܘܫ ܩܘܕܫ̈ܐ، the Holy of Holies، قدس الأقداس، ܘܟܗܢܐ ܝܠܗ ܒܛܘܦܣܐ ܕܡܫܝܚܐ ܕܝܠܗ ܥܒܪܐ ܠܩܕܘܫ ܩܘܕܫ̈ܐ ܘܡܩܪܘܒܐ ܝܠܗ ܦܓܪܗ ܡܪܢ ܘܕܡܗ ܩܡ ܬܪܘܢܘܣ ܥܠܝܐ، ܐܝ ܕܝܠܗ ܫܡܝܐ ܬܠܬܐ، ܐܝ ܕܝܠܗ ܫܡܝ ܫܡܝܐ ܕܗܝܟ ܚܕ ܠܐ ܝܠܗ ܥܒܝܪܐ ܫܒܘܩ ܡܢ ܒܪܘܢܐ ܕܟܠܐ ܠܗ ܒܝܗ ܥܡ ܒܒܗ ܩܕ ܡܪܡ ܗܘܐ ܠܗ ܟܪܒܐ ܡܢ ܒܪܢܫܐ ܡܣܒܒ ܚܛܝܬܐ ܩܕܡܝܬܐ، ܘܫܕܪ ܗܘܐ ܪ̈ܚܡܐ ܕܒܪܢܫܐ ܘܪܘܚܐ ܕܐܠܗܐ ܥܠ ܒܪܢܫܐ، ܐܢ ܥܠ ܕܐܢܝ ܕܗܡܢܝ ܒܝܗ. So ܐܝܐ ܝܠܗ ܡܥܢܝܐ ܕܒܝܡܐ ܐܚܘܢܘ̈ܬܝ، ܘܡܘ ܝܠܗ ܡܥܢܝܐ؟ ܗܘ ܕܒܥܐ ܝܕܥ ܒܘܫ ܪܒܐ، ܡܨܠܝ ܠܗ CD ܕܦܘܫܩ ܪܙܐ ܘܢܘܗܪܐ ܕܦܝܫܐ ܝܠܗ ܥܒܝܕܐ، ܕlink ܕܝܗ ܡܬܢ ܚܘܬܐ، ܘܗܘ ܕܠܐ ܡܨܐ ܡܛܐ ܐܠܗ please ܫܕܪܝ email، ܩܕ ܡܨܢ ܫܕܪܢ link ܕܝܗ ܩܐܠܗ، ܝܢ ܐܢ ܝܠܗ ܓܘ ܐܡܪܝܟܐ ܡܨܚ ܫܕܪܚ ܠܗ ܚܕ ܐܣܚܬܐ ܡܢ ܕܐܢܝ CD ܩܐ ܚܩܪܐ ܕܡܪܢ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ، ܪܒܢ ܐܘܓܝܢ ܡܕܢܚܝܐ، ܘܒܚܙܚ ܠܘܟܘܢ ܫܒܬܐ ܐܬܝܐ ܒܚܠܩܬܐ ܚܕܬܐ ܘܫܒܘܥܐ ܕܣܘܒܪܐ ܬܪܝ، ܐܢ ܡܪܢ ܝܗܒܠ ܠܢ ܚܝ̈ܐ ܕܚܝܚ ܩܐ ܚܩܪܐ ܕܝܗ. ܒܪܝܟܐ ܝܠܗ ܘܣܓܝܕܐ ܝܠܗ ܘܫܟܝܪܐ ܫܡܐ ܕܡܪܝ ܘܐܠܗܝ ܡܠܦܢܝ ܘܪܒܝ ܡܪܢ ܝܫܘܥ ܡܫܝܚܐ، ܘܬܟܪܝܬܘܢ ܠܝ ܒܙܐ ܓܘ ܨܠܘܬܘܟܘܢ، ܓܘ ܪܙܘܟܘܢ. ܐܡܝܢ.